ཡག་མེ་ཨིནར་པིས་གྲུབ་ནེ་པྲ་ཝ་ཅན་ཀ་ཨ་ཡོ་ཇན་ཀི་ཡ། ཐུབ་སི་ཏཱན་པཱལ་ཌེན་ནེ་ཝ་ཁ་ཏ་ཤིས་ལ་ཧ་གང་མེ་ཇི་ཝན་ཅཀྲ་པར་པྲ་ཝ་ཅན་དི་ཡ། ཕོ་ཀར་ཝ་ཁ་མུལ་བེག་ཨོར་བོའུདྷ་ཁར་བུ་ཀེ་ལོག་ཨིས་པྲ་ཝ་ཅན་མེ་ཤ་མིལ་ཧུའེ། ལག་བྷག་300ལོ་གོ་ནེ་ཨིས་པྲ་ཝ་ཅན་མེ་བྷག་ལི་ཡ། ཇི་ཝན་ཅཀྲ་པར་དི་ཡ་ག་ཡ་པྲ་ཝ་ཅན་བོའུདྷ་དྷརམ་ཀ་ཨེག་མཧત્ਵ་པུརན་ཧིས་ས་ཧེ་ཇོ་སམ་རཱ་ཀེ་བཱ་རེ་མེ་བཱད་ཀར་ཏ་ཧེ། ཡ་ཇུ་ལེ། ང་ཚང་མ་ལ་ཇུ་ཞུ་ཏེ་ནེ་འདི་ཀ་ང་ཇེ་ཡ་ལེ། ནི་གཞི་རྩའི་ཚོགས་པ་ཞིག་ཟེར་ཏེ་ཏེ་ནེ་ཀ་ཏེ་ནེ་ཝ་ཁ་མུལ་བེག་ཕྱོགས་ལ་གཞི་རྩའི་ཚོགས་པ་ཞིག་བཙུགས་སེ་ཡ་ལེ། ཨིན་དོ་ནི་ཏེ་ནེ་དིང་གཙོ་བོ་ཅོས་ཏེ་ཡ་ན་ཟུག་གོ་ལེ། ཏེ་ནེ་ཞོག་པོ་ཅིག་གི་ཉིས་ཀེ་ཏེ་ནེ་ང་ཞིག་ག་ཞུས་སེ་ཁྱོངས་སེ། ཏེ་ནེ་དག་སང་ཏེ་ནེ་ང་དང་སྲིད་པ་འཁོར་ལོའི་ཏེ་ནེ་ངོ་སྤྲོད་དང་ཏེ་ནེ་མ་ནེ་རྒྱས་པ་ཞིག་མཛད་ཏེ་ནེ་མི་མང་ལ་ཏེ་ཕན་ཐོགས་པོ་ཡོང་སེ་འགྲོ་ས་མ་ནོག། ཏེ་ནེ་དག་སང་ང་ཞང་ཨི་ཀ་ཞག་པོ་གཉིས་སི་གྲ་སྒྲིག་གི་ནང་ཏེ་ནེ་དག་སང་ང་ཞང་མེམ་བར་ཚང་མའི་ཕྱོགས་ནེ་ཨི་ཀ་ཏེ་ནེ་མི་མང་ལ་གསོལ་ཇ་དང་ཏེ་ནེ་འདོན་ཐང་ཡིན། གྲ་སྒྲིག་ཡང་ཏེ་ནེ་གཞི་རྩའི་ཚོགས་པ་མེམ་བར་ཚང་མའི་ཕྱོགས་ནེ་ཆོས་སེ་ཡིན། ཏེ་ནེ་ཙོགས་ལ་ཏེ་ནེ་ཡང་ཨི་ཀ་མི་མང་ས་མང་པོ་ཞིག་ཏེ་ནེ་སྐྱོད། ཏེ་ང་ཞང་མ་ནེ་ཏེ་ངོ་ཚོར་ཏེ་ནེ་སྙིང་རྗེ་ནང་ཏེ་ནེ་ཁོང་ཡང་ང་དང་ཙོགས་སེ་གྲ་སྒྲིག་ཆ་ཚང་ན་ཏེ་ནེ་ཡང་སྐྱོད་ཙམ་ལས་སོང་། ཏེ་ནེ་ཙོགས་ལ་ང་ཞང་དག་ས་ན་ས་པོ་ཀར་ཏེ་ནེ་ཤར་སྒོལ་ཏེ་ནེ་ཏེ་ནེ་བོད་ཁར་བུ་ཏེ་ནེ་ཙོགས་ལ་ཝ་ཁ་མུལ་བེག་ཚང་མ་ཏེ་ནེ་ཨི་ཀ་ཚང་མ་ཨི་ཀ་འཛོམས་སེ་ཏེ་ནེ་ཞག་པོ་གཉིས་སི་རིང་འདི་ཀ་ཏེ་ནེ་ཨ་ཟུག་ངོ་སྤྲོད་ཏེ་ཏེ་ནེ་དག་ས་ང་དང་ཨིན། སྐྱབས་འགྲོའི་སྐོར་དང་ཏེ་ནེ་དག་ས་ང་དང་ཨིན། སྲིད་པའི་འཁོར་ལོའི་སྐོར་ཡོད་ཏེ་ནེ་ཏེ་ནེ་འདི་མ་ནེ་ཁྲག་པོ་ན་མཉམ་པོ་ལུས་ཏེ་འདི་མ་ནེ་ཏེ་མ་ཚོར། ཏེ་ནེ་འདི་ན་ཙོགས་ལ་ཡང་ཏེ་ནེ་ང་ཞའི་ཏེ་ནེ་ནང་དག་ས་ཏེ་ནེ་གཞི་རྩའི་ཚོགས་པའི་ཏེ་ནེ་ཕྱོགས་ན་ཏེ་ནེ་ཡ་ལེ་ཏེ་ནེ་མེམ་བར་ནི་ཕྱོགས་ན་ཏེ་ནེ་ཀ་ཡང་འདོན་ཐང་ཏེ་ནེ་གྲ་སྒྲིག་ནང་རྒྱས་པ་ཅོས་སེ་ཙོགས་ཏེ་ནེ་རྒྱས་པ་ཅོས་སེ་ཏེ་ནེ་ཁོང་ཕྱོགས་ན་ཏེ་ནེ་ཀ་ཡོད་དང་ཙོགས། ཏེ་ནེ་ཙོགས་ཏེ་ནེ་བོད་ཁར་བུ་ན་སྐྱོད་ཡ་ལེ། ཏེ་ནེ་ཏེ་ནེ་ཙོགས་ལ་ཕོ་ཀར་ཏེ་ནེ་ཤར་སྒོལ་ཏེ་ཚང་མ་ན་སྐྱོད་ཏེ་ནེ་ཏེ་ནེ་ཏེ་ཕི་ཡང་ཏེ་ནེ་ཏེ་ནེ་བ་སང་ལམ་འཇུག་ཡ་ལེ། དག་ས་ཚོགས་པའི་ཕྱོགས་ན་ཏེ་ནེ་ཁོང་ཉོ་བ་ཏེ་ནེ་ཁ་ཅིག་ཏེ་ནེ་ཁོང་བིངས་ཏེ་ཏེ་ནེ་ཏེ་ཚང་མའི་འདི་ཀ་ཞག་པོ་གཉིས་སི་ཏེ་ཁོ་གཟུགས་པོ་མ་ནེ་གཟུགས་པོ་ཆང་སྤོ་ལེ་སྤོ་སང་ཏེ་ནེ་བདེ་མོ་ཚོར་ཡ་ལེ། ཚང་མ་ཏེ་ནེ་ཇུ་ལེ་ཞིག་ནེ་ཏེ་ནེ། ཇུ་ལེ་ཨ་ཞང་ལེ། ཡ་ཇུ་ལེ་ནོ་ལེ། ཨ་ཞང་རང་མིང་ང་། ངའི་མིང་ང་ཚེ་དབང་རྡོ་རྗེ་ཟེར། དེ་རིང་ང་ཞག་པོ་ཀ་ཆོས་སི་ནོ་ཧ་ལ། ཏེ་ནེ་འོ་ཏེ་ན་ཉེ་རང་ཅི་རིག་ལོབས་ལོ་ཏེ་ཚོང་ལ་ཙ་པིག་ཟེར་ན། ཨོ་ལེ་ད་དེ་རིང་ང་དང་ཝ་ཁ་བཀྲ་ཤིས་ལྷ་ཁང་ང་ཏེ་ནེ་ཞག་པོ་གཉིས་སི་ཏེ་ནེ་ང་དང་དག་ས་སྲིད་པ་འཁོར་ལོ་དང་ང་དང་སེམས་ཚོགས་པའི་ཕྱོགས་ནེ་སྲིད་པ་འཁོར་ལོ་དང་ཏེ་ནེ་སྐྱབས་འགྲོའི་སྐོར་ལ་ང་དང་བཀའ་སློབ་སལ་ཞུ། ཏེ་ནེ་གེ་ཐུགས་བསམ་པ་དང་སྐྱོད་དེ། སོང་ཅིག་དང་ང་དང་པ་ཨིན་པ་སང་སྐྱབས་འགྲོ་མ་ན་ང་དང་ཁག་ཅན་ཨིན་ནོག་ལེ། རང་ཇི་ཙོགས་པོ་ཏེ་ནེ་ང་དང་སྐྱབས་འགྲོ་ཧ་གོ་ཤེས། ཏེ་ནེ་སྐྱབས་འགྲོ་གི་ལག་ལེན་ཅོ་གོ་ཤེས། ཏེ་ནེ་སྐྱབས་འགྲོ་ཅོ་ན་ཏེ་ནེ་ཙ་ཅི་ཅི་ང་དང་སྲུང་གོ་ཤེས་ཨིན། ཏེ་ནེ་ཅི་ཅི་ང་དང་སྤང་གོ་ཤེས་ཨིན། ནམ་ཚུགས་པ་ང་དང་སྐྱབས་འགྲོ་ང་དང་ལག་ལེན་ནང་མི་ཁྱོང་། ཏེ་རེ་ཚུགས་པ་ཏེ་ནེ་ང་དང་ནང་པའི་གྲལ་ལ་ཚུད་དེ་མེད་ཚུགས་ནོག་མ་ལེ། ཏེ་ནེ་སྲིད་པ་འཁོར་ལོ། སྲིད་པ་འཁོར་ལོའི་ཏེ་ནེ་ང་དང་ཨི་ཀ་དག་ས་མ་འདི་ཀ་ཞུས་ཡོད་དེ་ནོག། སྲིད་པ་འཁོར་ལོ་ཟེར་ན་ཏེ་ནེ་ཅི་ཡ་ཟེར་ནོག། སྲིད་པ་འཁོར་ལོ་ཟེར་ན་སྲིད་པ་ཟེར་ན་ང་དང་དག་ས་ཟེར་པ་ཡ་ལེ། དམྱལ་བ་ཡི་དྭགས་དུད་འགྲོ་ཏེ་ནེ་འདི་ནང་ང་དང་ཅི་ཡ་འཁོར་རེ་ཚུགས། ང་དང་འདི་ནང་འཁོར་རེ་འདུག་དགོས་ས་ང་དང་འདི་ནང་ན་བིང་དགོས། ཏེ་ནེ་འདི་ནང་ན་བིང་ཅེས་ལ་ང་དང་ཅི་ཐབས་ལམ་བཙལ་དགོས། ཏེ་ནེ་ང་དང་སྲིད་པ་ཏེ་ནེ་སྲིད་པ་འཁོར་ལོའི་ནང་ང་དང་འདུག་ཅེས་ལ་འཁོར་ཆ་སུས་འཁོར་རེ་ཚུགས་ཅི་བ་འཁོར་རེ་ཚུགས་ཟེར་ན། ཏེ་ནེ་ང་དང་མིའི་ནང་ང་ཏེ་ནེ་འདོད་ཆགས་ཞེ་སྡང་གཏི་མུག་གསུམ་ང་དེ་རང་ཡོད་ཀྱག། ཏེ་འདོད་ཆགས་ཟེར་ན་རང་རུ་རག། གཏི་མུག་ཟེར་ན་མ་ན་མ་ཤེས་པ་བཟང་ངན་མ་ཤེས་པ་འདུག་ནོར་རོ་ཡིན་འདུག་འོ་ནི་མ་ཤེས་པ་འདུག་པ་དོ་གཏི་མུག་ཟེར་ཀྱང་། ཞེ་སྡང་ཟེར་ན་ཏེ་ནེ་ཧྲོ་ཡོད་ཀྱག་ང་དང་མིའི་ནང་ཧྲོ། ཧྲོ་བས་སི་ཏེ་ནེ་ང་དང་སྡིག་པ་བསགས་བཅུག་ཀྱག། ཏེ་ནེ་ང་དང་ཞེ་སྡང་པོས་བས་སི་སྡིག་པ་བསགས་བཅུག་ཀྱག། གཏི་མུག་པོས་བས་སི་སྡིག་པ་བསགས་བཅུག་ཀྱག། ཏེ་ནེ་འདོད་ཆགས། ཁང་པ། དེ་ཚང་ཀ་བས་སི་ཏེ་ནེ་ང་དང་འདི་སྲིད་པ་འཁོར་ལོའི་ནང་ང་ང་དང་ག་རི་འཁོར་ལོ་ཟེར་ན་ང་དང་ག་རི་པ་ཡ་སའི་ཀལ་ལི་པ་ཡ་ཙོགས་ལ་འཁོར་རེ་འདུག་ཀྱག། ཏེ་ནེ་ཨི་ནང་ན་ང་དང་ག་ཟུག་བིང་ཅེས་སི་ཐབས་ལམ་ཅོ་ཟེར་ན་སྐྱབས་འགྲོ་གི་ལག་ལེན་ཅོ་ཅེས། ཏེ་ནེ་ཨི་ནང་ན་བིང་སེ་གར་ཆ་ཟེར་ན་སངས་རྒྱས་སི་ཏེ་ནེ་ང་དང་ཡང་ཏེ་ནེ་ཡང་ང་དང་ཏེ་ནེ་འདི་སྲིད་པ་འཁོར་ལོའི་ནང་འཁོར་ཅེས་དམྱལ་བའི་ནང་ཆ་ཅེས་ཏེ་ནེ་བདེ་འགྲོ་ངན་འགྲོ་ང་དང་ཆ་ཅེས་མེད་ཀྱག་ཟེར་ཁན་པོ་ཏེ་ནེ་ང་ཞ་དིང་ མ་ན་རྒྱས་པ་ནེམ་པོ་ང་ཅག་དེ་ཧ་གོ་ཀ་ས་ནོ་ལེ། དེ་ནེ་ཨི་སྲིད་པ་འཁོར་ལོའི་སྐོར་གུ་ང་ཅག་དགོན་པ་མཇལ་ཆ་ཞིག་མ་གཏོགས་དེ་ཙམ་ཅིག་ང་ཏང་ན་རྒྱས་པ་ན་མཉམ་པོ་དེ་ནེ་ང་ཅག་དེ་ཙམ་ཅིག་ཧ་གོ་མེད་པིན། དེ་ནེ་འདི་ང་ཅག་མ་ན་རྒྱས་པ་ནེམ་པོ་ད་ཙམ་ཅིག་ད་ང་ཏང་མ་ཙམ་ཅིག་ཧ་གོ་ཤན་དེ་ན་མ་ན་ཁོ་ས་ཆ་མ་ནོག་པ་ཨིན་ན་ང་ཅག་མང་ཉུང་ང་ཅག་འདི་ཀ་ཧ་གོ། ད་ཕྱིན་ཆད་ལ་ཡང་འདི་ཀ་ཡང་ང་ཏང་ཡང་ང་ཏང་འདི་ཀ་ཁོ་ཆ་ན་ང་ཏང་དེ་ས་རྒྱས་པ་ཧ་གོ་ཆ་འདུག་ཀ་ས་ནོ།